ܐܘ ܥܕܘܟܠܢ ܒܒܝܬ ܩܒܘܪ̈ܐ ܗܪܟܐ، ܘܟܐ ܛܥܡܝܢܐ ܝܥܩܘܒ ܥܕܐ ܕܟܐ ܨܝܡ ܐ ܓܢܙܐ ܕܐܘ ܥܡܝܕܢ ܗܪܟܐ ܒܣܘܕܪܬܠܝܐ. ܦܠܓܐ ܕܐܘ ܥܡܐ ܕܡܚܣܐ ܗܪܟܐ ܒܣܘܕܪܬܠܝܐ ܐܫܬܩܠܝܐ ܕܟܐ ܒܪܡܐ ܡܘ ܥܡܝܕܢܐ. ܓܡܫܢܐ ܠܘ ܝܥܩܘܒ. ܝܥܩܘܒ، ܗܬ ܗܠ ܐܘ ܥܕܘ ܟܡܐ ܓܢܙܐ ܨܝܡܠܘܟ ܗܪܟܐ ܒܣܘܕܪܬܠܝܐ؟ ܫܠܡܐ ܥܠܝܟܘ ܐܘܠ ܡܕܐ. تقريبا ܗܠ ܐܘ ܥܕܘ ܩܛܥ ܠܝ 100 ܕܨܝܡܠܢ ܗܪܟܐ ܒܣܬܘܪ ܣܬܘܟܗܘܠܡ ܟܕ ܟܐܡܪ. ܘܟܠܗ ܓܡܕܘܡܝܢܐ. مسألة ܠܐ ܟܬܝܡܘ ܗܪܟܐ ܫܟܝܬܘ ܟܕ ܟܐܡܪ. ܗܬ ܐܘ ܡܕܐ ܐ ܓܢܙܐ ܕܨܝܡܟܘ ܗܬܘ ܙܬܪܡܐ ܡܘ ܘܫܡܥܢܐ ܡܘ 11 ܡܘ 13، ܝܥܢܝ ܐܘ ܡܢܝܢܐ ܗܘܟܐ تقريبا ܬܪܝܨܐ ܝܘ؟ ܗܘܟܐ ܝܘ، ܗܫܟܝܬܘ ܡܢܝܗܝ ܫܠܡ ܥܠ ܚܩܠܢ ܨܝܡܝܠܢ، ܝܥܢܝ ܥܠ ܐܘ ܕܪܒܐ ܟܕ ܟܐܡܪ. ܐܘ ܡܕܐ ܕܟܘܐ ܥܕܢܢ ܟܠ ܝܘܡܐ ܩܬܠܢ ܩܒܪ̈ܝܬܐ ܟܨܝܡܝܢܐ. ܘعدد ܟܠܗ ܟܙܘܝܕ ܟܕ ܝܘܡ ܥܠ ܝܘܡ. إن شاء الله ܟܠ ܡܕܢܐ. ܗܢܐ ܐܘ ܡܕܐ ܕܟܘܒܢܐ، ܝܥܢܝ ܕܟܬܝܘ ܐܘ ܡܢܝܢܐ ܕܟܬܠܘܟ ܗܢܝ ܕܨܝܡܝܣܬܐ ܐ ܓܢܙܬܐ، ܒܣ ܟܝܬܘ ܗܢܐ ܗܫ ܠܐ ܚܠܝܨ ܐܘ ܫܘܓܠܬܐ، ܟܝܬܘ ܗܘܟܐ ܢܫ̈ܐ ܗܫ؟ ܡܬܝܚܢܐ ܕܟܝܬܘ ܗܐ، ܗܫ ܗܢܐ ܟܠܗ ܚܫܒܝܠܢ ܗܢܐ ܟܕ ܟܐܡܪ. لأن ܐܚܢܐ ܟܚܫܒܝܢܐ ܐܘ ܡܕܐ ܕܨܝܡܠܢ ܘܬܠܝܠܢ ܝܥܢܝ. ܐܚܪܢܐ ܚܓܐ ܚܘܫ ܚܙܝܢܐ ܒܘܬܪ ܡܩܐ ܓܕܘܢ ܗܢܐ ܟܣܝ ܘܠܐ ܥܕܘ ܟܒܥܝܠܗ ܙܒܢܐ ܗܢܐ ܟܣܝ ܟܒܥܝܠܢ. ܐܘ ܒܝܪܘܣܢܐ، ܝܥܢܝ، ܐ ܝܘܡܐ ܩܡܘܝܐ ܡܝ ܒܣ ܐ ܣܒܐ ܟܘ ܗܢܐ، ܟܘ ܩܘܛܠ ܘܐܘ ܚܕ ܟܬܝܘ ܟܐܒܐ ܝܐ ܣܒܐ، ܝܥܢܝ، ܐܘ ܐܝ ܣܓܝܘܬܐ ܕܗܢܝ ܨܝܡܘܟ ܐ ܓܢܙܬܐ ܝܥܩܘܒ ܡܩܐ ܒܘ ܥܘܡܪܐ ܪܒܐ ܝܢܐ؟ ܐܘ ܡܕܐ ܕܟܝܬܘ ܒܝܢܬܝܗܝ ܓܝܘܣ ܐܘ ܥܘܡܪܐ ܒܝܢܬ 58 ܠܐ 87. ܝܥܢܝ ܟܬܠܢ ܟܡܐ ܥܠܝܡ̈ܐ ܟܕ ܟܐܡܪ، ܒܣ أغلبية ܪܒܐ ܒܥܘܡܪ̈ܢܐ ܟܕ ܟܐܡܪ. ܐܘܟܝ، ܬܘܕܝ ܝܥܩܘܒ ܪܒܐ. ܐܪܡ ܚܣܝܠܢ ܟܠܗ ܝܒܘ. يعطيكم العافية ܐܠܝܟܘܣܐ، ܬܘܕܝ ܐܠܝܟܘܣܐ.